ܚܙܘܝܐ ܡܝܩܪ̈ܐ ܕܠܘܝ ܪܚܝܡܐ، ܨܝܚܘܝܢܐ ܕܟܬܢܐ ܥܡܝܟܘ ܒܝܬ ܚܪܣܬܝܕܢ ܬܘܢܘܝܐ ܒܣܝܡܘ. ܐܕܝܘܡܐ ܓܩܘܪܝܢܢ ܩܘ ܢܩܠܚܪܝܬܘ ܬܫܥܝܬܘ ܡܘ ܟܬܒܘ ܩܕܝܫܘ، ܡܕܝܬܝܩܝ ܚܕܬܘ. ܐܠܘ ܡܩܡ ܕܡܫܪܝܘܢ ܒܘܩܪܘ ܐܕܝ ܬܫܥܝܬܝܕܝ، ܟܬܠܝ ܗܪܟܐ ܙܥܘܪ̈ܐ، ܚܠܝ̈ܐ ܘܫܦܝܪ̈ܐ. ܐܠܘ ܡܢܝ ܗܢܝ، ܐܘܢܘ ܟܘܕܥܘܢܘ ܫܡܝܐ ܡܢܝܘ، ܒܣ ܗܬܘ ܠܘ ܟܘܕܥܘܬܘ، ܕܪܘܗܢ ܟܡܕܥܝ ܪܘܚܝܐ. ܚܙܝܘܢܘ ܗܪܟܐ ܟܬܠܝ ܡܝܟܪܘܦܘܢ، ܡܫܪܝܘܢܘ ܒܚܨܪܬܐ. ܟܕܘܒܠܟ ܡܝܟܪܘܦܘܢ، ܦܬܚܝܢܐ ܩܕ ܡܫܓܘܠܬ، ܘܡܩܕܡܐ ܠܦܝܡܟ، ܫܡܥܝ ܐܡ ܦܪܓܘܢܝܕܢ ܣܬܝ. ܡܢܝܘ ܐܫܡܟ، ܟܝܒܟ ܕܡܬܠܝ؟ ܐܘܢܘ ܐܫܡܝ ܡܪܝܡ. ܡܪܝܡ، ܬܘܕܝ ܐܫܡܘ ܒܣܝܡܘ ܐܝܐ ܡܘܕܝܫܘ ܐܫܡܐ ܡܪܝܡ ܒܐ. ܗܬ ܡܪܝܡ ܡܩܝܘ ܥܡܪܟ؟ 10ܘܢܘ. 10 ܫܢ̈ܐ ܗܬ. ܥܡܪܘ ܝܪܝܟܘ. ܬܘܕܝ ܓܠܒܐ. ܗܬ ܡܪܝܡ ܟܘܙܟ ܠܝ ܡܕܪܣܐ؟ ܐܝ. ܕܘܣܪܝܘ ܝܘܣܬܝ؟ ܐܝ. ܘܝܠܝܦܐ ܕܝܘ ܠܦ ܒܝܬ؟ ܟܝܟܐ. ܐܫܡܘ. ܥܘܕܘ ܡܬܝܩܢܘܢܘ ܒܘ ܙܒܢܢܘ ܕܘܟܐ ܒܘܣܬܝ ܟܬܝܘ ܐܝ ܡܕܪܣܬܟܘ، ܒܠܟܝ ܠܘ ܟܘܕܥܘܢܘ ܦܬܚܬܘ ܝܘ ܐܘ ܠܘ؟ ܐܝ، ܦܬܚܬܘ ܝܘ. ܐܝܕܝ ܬܘܕܝ ܓܠܒܐ ܡܪܝܡ، ܚܘܙܝܢܐ ܡܢܟܝ ܕܣܝܕܟ ܝܬܝܒܘ. ܐܘܢܘ ܥܡܢܘܐܝܠ. ܥܡܢܘܐܝܠ، ܥܡܢܘܐܝܠ ܗܝܕܢ، ܡܬܪܓܡ ܐܘ ܫܡܝܕܘ ܚܘ ܒܚܝܘ ܐܫܡܘ ܒܣܝܡܘ. ܥܡܢܘܐܝܠ ܗܬ ܡܩܝܘ ܥܡܪܘܟ؟ 3. 13 ܫܢ̈ܐ ܗܬ. ܬܘܕܝ ܓܠܒܐ ܥܡܢܘܐܝܠ. ܘܗܬ ܠܝܢܐ ܣܕܪܘ ܟܘܙܘܟ؟ 6. ܠܢ 6 ܟܘܙܘܟ. ܬܘܕܝ. ܒܣ ܠܝ ܡܕܪܣܐ ܕܘܣܪܝܘ ܝܘ، ܠܘ ܟܘܙܘܟ ܒܠܟܝ، ܐܘ ܠܘ ܟܘܕܥܘܢܘ؟ ܒܠܐ. ܟܘܙܘܟ ܗܬ ܣܬܝ. ܬܝܚܝ ܓܠܒܐ ܫܦܝܪܘ، ܟܘܙܘܟܘ ܠܘ ܐܠܡܢܝ، ܟܘܙܘܟܘ ܠܘ ܣܘܪܝܘ ܝܘ، ܡܕܘܡܘ ܗܘܟܐ. ܬܘܕܝ ܥܡܢܘܐܝܠ. ܘܡܢܟܝ ܕܣܝܕܘܟ ܥܡܢܘܐܝܠ ܝܬܝܒܘ؟ ܫܠܘܡܘ، ܐܫܡܝ ܥܡܢܘܐܝܠ. ܗܝ ܥܡܢܘܐܝܠ ܝܘ، ܡܐ ܗܬ ܣܬܝ ܥܡܢܘܐܝܠ ܗܬ؟ ܐܝ. ܐܘ، ܫܦܝܪܘ، ܐܬܪܝ ܥܡܢܘܐܝܠ ܣܚܕܘܕܐ ܝܬܝܒܐ. ܐܝ. ܐܗܐ. ܘܗܬ ܥܡܢܘܐܝܠ ܡܩܝܘ ܥܡܪܘܟ؟ 13. 13 ܫܢ̈ܐ ܗܬ. ܚܐ ܥܡܪܘ ܗܬܘ. ܐܝܢܐ ܩܝܘ ܗܬ ܣܬܝ ܟܘܙܘܟ ܚܘܬܐ ܠܢ 6 ܐܘ؟ ܐܝ. ܫܦܝܪܘ. ܬܘܕܝ ܥܡܢܘܐܝܠ. ܠܝ ܡܕܪܣܐ ܕܘܣܪܝܘ ܝܘ ܟܘܙܘܟ ܐܘ ܠܘ؟ ܐܝ، ܟܙܝܢܘ. ܟܘܙܘܟ. ܠܝܢܐ ܟܬܘܒܘ ܡܬܬ؟ ܓܒܘ ܡܠܦܘܢܘ ܒܘܠܘܬ. ܘܦܝܢܐ ܟܬܘܒܘ ܟܘܩܘܪܬ، ܗܐ، ܒܝ ܡܕܪܣܐ ܕܘ ܐܠܡܢܝ؟ ܘܕܘܣܪܝܘ ܝܘ؟ ܐܝ. ܠܐ ܬܪܝ ܟܘܙܘܟ؟ ܠܘ، ܗܢܘ ܒܦܢܩܝܬܘ. ܒܦܢܩܝܬܘ ܟܘܩܘܪܬ. ܫܦܝܪܘ، ܐܘ، ܓܠܒܐ ܛܒܘ، ܬܝܚܝ. ܘܚܘܙܝܢܐ ܡܢܟܝ ܕܣܝܕܘܟ ܝܬܝܒܘ؟ ܫܠܘܡܘ، ܐܘܢܘ ܐܫܡܝ ܥܡܢܘܐܝܠ ܝܘ. ܐܘ، ܠܘ ܠܐ ܬܝܘ ܫܪܘܠܘ، ܬܠܘܬܘ ܥܡܢܘܐܝܠ ܕܐܝܟܘ ܟܝܬܘ ܕܝܬܒܝ ܣܚܕܘܕܐ؟ ܒܠܐ، ܫܪܘܠܘ ܝܘ. ܥܡܢܘܐܝܠ، ܥܡܢܘܐܝܠ، ܟܡܘܢܐ ܗܫ ܒܒܪܝܬܘ ܟܠܗ ܠܟ ܡܬܝܩܢܘܢ ܕܗܘܝ ܬܚܪܣܬܘ ܬܠܘܬܘ ܥܡܢܘܐܝܠ ܕܝܬܒܝ ܓܒ ܚܕܘܕܐ. ܐܢܘ ܐܘ ܫܡܢܘ ܡܩܐ ܪܚܝܡܘ ܝܘ ܒܝܢܘ ܥܡܝܕܢ. ܒܣܝܡܘ ܝܘ ܣܬܝ. ܐܝ. ܐܫܡܐ ܕܡܫܝܚܘ. ܚܐ ܡܢ ܫܡܘܢܐ ܕܡܫܝܚܘ، ܟܬܠܝ ܓܠܒܐ ܐܫܡܘܢܐ ܘܗܢܘ ܣܬܝ ܚܐ ܡܢܗ ܝܘ. ܗܬ ܥܡܢܘܐܝܠ ܠܝܢܐ ܣܕܪܘ ܟܘܙܘܟ؟ ܐܘܢܘ ܟܙܝܠܘ ܣܕܪܘ ܕܠܢ 6. ܟܡܘܢܐ ܦܪܓܘܢܝܕܢ ܠܘ ܫܡܥܝ، ܡܩܕܡܘ ܡܝܟܪܘܦܘܢ. ܐܘܢܘ ܟܙܝܠܘ ܣܕܪܘ ܕܠܢ 6. ܫܦܝܪܘ. ܥܘܕܘ ܟܘܙܘܟܘ ܗܬܘ ܒܘ ܙܒܢܢܘ ܠܝ ܡܕܪܣܐ ܕܘܣܪܝܘ ܝܘ، ܠܝ ܥܝܬܘ ܣܬܝ ܐܘ؟ ܐܝ، ܟܙܝܠܝ ܥܝܬܘ ܠܝ ܡܕܪܣܐ. ܬܝܚܝ. ܘܟܡܘ ܝܘܡܐ ܟܬܟܘ ܒܘܣܪܝܘ ܝܘ؟ ܒܫܒܬܘ؟ ܟܠ ܝܘܡܘ، ܒܣ ܝܘܡܐ ܬܪܝ ܠܘ. ܐܘ، ܐܪܒܥܘ ܝܘܡܐ ܒܫܒܬܘ ܟܬܟܘ؟ ܐܝ. ܐܝ. ܓܠܒܐ ܛܒܘ، ܫܦܝܪܘ. ܬܝܚܝ، ܐܝܢܐ ܩܝܘ ܟܘܝܠܦܘܬܘ ܛܒܘ ܣܬܝ، ܟܠ ܕܙܘܟܘ ܟܝܠܦܘܬܘ ܡܙܘܬܘ ܝܠܦܘܢܬܟܘ؟ ܐܝ، ܗܘܟܐ ܝܘ. ܬܘܕܝ ܥܡܢܘܐܝܠ. ܟܝܒܘܟ ܐܢܐ ܩܘܒܬ ܠܝ ܐܘ ܡܝܟܪܘܦܘܢ، ܚܘܙܝܢܐ ܡܢܟܝ ܒܚܨܪܬܐ ܝܬܝܒܘ. ܟܝܒܟ ܡܝܕܬ ܐܘ ܡܝܟܪܘܦܘܢ ܕܟܬܝܘ ܐܠܟ ܩܪܝܒܘ. ܡܕܥܬ ܠܢ ܠܢ ܦܪܓܘܢܝܕܢ، ܡܢܝܘ ܐܫܡܟ؟ ܫܠܘܡܘ، ܐܘܢܘ ܐܫܡܝ ܙܢܘܒܝܐ ܝܘ، ܘܐܘܢܘ 13 ܫܢ̈ܐ ܢܘ. ܫܝܢܘ ܙܢܘܒܝܐ. ܙܢܘܒܝܐ ܫܡܘ ܕܐ ܡܠܟܘܬܘ، ܫܡܘ ܕܐ ܪܒܝ ܟܬܠܟ. ܘܫܡܢܘ ܣܬܝ ܒܕܘܝܐ ܒܣ ܓܠܒܐ ܒܣܝܡܘ ܝܘ. ܙܢܘܒܝܐ، ܗܬ ܠܝܢܐ ܣܕܪܘ ܟܙܟ؟ ܐܢܐ ܟܙܝܠܘ ܣܕܪܐ ܕܐ 8. ܕܐ 8. ܕܐ 8. ܬܝܚܝ، ܥܘܡܪܘ ܝܪܝܟܘ. ܬܘܕܝ ܙܢܘܒܝܐ، ܡܢ ܓܪܙܝ ܕܐܟܝ ܐܬܝܡܘ؟ ܫܠܡܐ، ܐܢܐ ܝܫܘܥ ܢܐ ܘ10 ܐܫܢܢ، 11 ܐܫܢܢ. ܝܫܘܥ. ܗܢܝ ܥܡܢܘܐܝܠ ܘܗܬ ܝܫܘܥ. ܗܪܟܐ ܒܣ ܐܕܝܘܡ ܟܬܠܢ ܐܢ ܫܡܘܢ̈ܐ ܕܡܫܝܚܘ. ܓܠܒܐ ܫܦܝܪܐ، ܫܡܘܢ̈ܐ ܕܐ ܪܒܐ. ܫܡܐ ܕܡܪܢ، ܡܚܬ ܥܠܝܟܘ. ܓܕ ܠܘܙܡ ܟܠܟܘ ܗܘܬܘ ܡܪܘ ܠܐܢ ܫܡܘܢ̈ܬܟܘ، ܝܥܢܝ ܕܗܘܬܘ ܢܘܫ̈ܐ ܛܒ̈ܐ، ܐܕܝ ܒܬܪ ܚܘܪ ܗܘ ܚܕܘ ܥܡܢܘܐܝܠ ܓܕ ܠܘܙܡ ܕܗܘܐ ܛܒܐ ܕ100 ܢܘܫ̈ܐ. ܘܚܕ ܝܫܘܥ. ܫܦܝܪܐ ܝܫܘܥ. ܗܬ ܡܢ ܟܘܣܝܡܬ ܒܘ ܙܒܢܐ ܕܟܘ ܚܠܝܘ؟ ܟܙܝܘ ܒܘ ܙܒܢܐ ܕܢܫܬܐ ܘ ܒܘ ܙܒܢܐ ܕܟܘ ܚܠܝܘ ܢܩܘܬ ܟܙܘܟܘ ܠܛܒܐ ܕܡܕܐ، ܟܘܡܫܬܥܐ ܛܒܐ ܐܘ؟ ܐܝ. ܐܝܢܐ ܩܝܘ ܟܘ ܪܡܫܐ ܕܓܠܒܐ ܣܦܘܪ ܛܒܐ ܝܘ ܬܫܬܢ ܝܘ ܕܝ ܛܒܐ، ܟܝܬܘ ܓܠܒܐ ܣܦܘܪܐ ܛܒܐ، ܒܣ ܗܘ ܣܬܝ ܚܡܢܐ ܝܘ. ܘܟܘ ܪܚܡܬ ܕܘ ܡܕܢܘ؟ ܐܝ. ܟܘܡܬܝܩܢܬ ܒܙܒܢܘ ܕܩܡܘܬܘ ܟܬܘܬ ܚܡܐ ܛܒܐ ܕܒܪܝܬܘ؟ ܠܐ ܟܙܢܘ. ܠܐ ܟܘܕܥܬ. ܐܫ ܚܝܦܘ ܚܕ ܥܘܡܪܘ ܡܕܢܘ. ܬܪܘܝ ܬܘܕܝ ܝܫܘܥ. ܘܡܢ ܟܕ ܣܝܕܘܟ ܝܬܝ ܘܝ ܒܪܬܘ ܚܠܝܬܝܐ ܡܢ ܝܘ ܫܡܐ ܚܘܙܝܢܐ؟ ܫܠܡܐ، ܐܫܡܝ ܐܡܝܠܝܐ ܣܪܐ ܢܐ، ܐܢܐ 8 ܐܫܢܢ ܢܐ. ܫܝܢܘ ܐܡܝܠܝܐ ܣܪܐ. ܗܬ ܠܝܢܐ ܣܕܪܘ ܟܘܙܟ؟ ܕܐ 3. ܕܐ 3. ܐܡܝܠܝܐ ܣܪܐ، ܗܬܘ ܣܬܝ ܟܬܟܘ ܒܡܕܪܣܬܟܘ ܣܘܪܝܘܝܐ ܕܟܘܝܠܦܘܬܘ ܬܡܘ؟ ܐܝ. ܟܘܝܠܦܘܬܘ ܝܘ ܐܠܦ ܒܝܬ ܐܘ ܡܢ ܟܘܝܠܦܘܬܘ؟ ܟܘܝܠܦܝܢܐ. ܐܘ ܩܘܠܐ ܟܘܝܠܦܘܬܘ، ܡܢ ܟܘܝܠܦܘܬܘ؟ ܟܘܝܠܦܝܢܐ ܩܘܠܐ. ܫܦܝܪܐ. ܘܐ ܩܘܠܐ ܕܟܘܝܠܦܘܬܢܐ، ܟܘܫܪܚܘܬܢܐ ܣܬܝ، ܟܘܫܪܚܟܘܢܐ ܐܘ ܡܠܦܘܢܐ ܐܘ ܟܘܝܠܦܘܬܘ ܐܘ ܙܡܘܪܬܐ؟ ܟܘܝܠܦܝܢܐ ܐܘ ܙܡܘܪܬܐ. ܒܣܝܡܘ ܝܐ ܚܕ ܙܘܡܪ ܒܘ ܠܫܢܐ ܕܡܫܝܚܘ ܠܘ؟ ܐܝ. ܬܝܚܝ، ܡܕܘܡܘ ܗܘܟܐ. ܬܘܕܝ ܓܠܒܐ ܐܡܝܠܝܐ ܣܪܐ. ܐܢܐ ܩܐ ܚܬܘ ܡܝܟܪܘܦܘܢ ܗܪܟܐ. ܘܒܘܕܝܢܐ ܩܘܪܝܢܐ ܐܝ ܬܫܥܝܬܝܕܢ ܕܐܕܝܘܡܐ. ܦܪܓܘܢܐ ܡܝܩܪ̈ܐ، ܐܕܝܘܡܐ ܓܕ ܩܘܪܝܢܢܟܘ ܐܝ ܬܫܥܝܬܘ ܕܝ ܚܪܝܬܘ ܕܘ ܥܠܡܘ. ܐܝܢܐ ܩܐ ܕܝܫܘܥ ܢܦܩ ܡܘ ܗܝܟܠܘ، ܟܘܡܚܘܠܗ ܐ ܬܠܡܝܕܝܕܗ ܐܘ ܗܝܟܠܘ. ܗܢܘ ܐܘ ܗܝܟܠܘ ܫܠܝܡܘܢ ܣܡܒܝܠܗ، ܟܡܝ ܚܘܪ ܠܘ ܒܢܝܢܘ ܪܒܘ، ܚܘܪ ܡܩܐ ܪܒܘ، ܡܢ ܫܦܝܪܘ ܝܘ، ܠܘ ܢܩܫ ܕܐ ܟܝܦܝܕܗ. ܕܝܫܘܥ ܟܘܡܕܪ ܐܥܠܝܗ، ܟܘܡܪ: ܒܫܪܪܐ ܟܘܡܢܘ ܐܠܟܘ، ܓܕ ܐܬܐ ܙܒܢܘ، ܗܪܟܐ ܟܝܦܘ ܠܐ ܟܦܘܫ ܥܠ ܟܝܦܘ ܕܠܐ ܢܦܠܘ، ܘܗܝܟܠܢܘ ܟܠܗ ܓܕ ܚܘܪܘ. ܐܕܝ ܒܬܪ ܣܠܝܩܝ ܠܘ ܛܘܪܘ ܕܐ ܙܝܬܘܢ̈ܐ، ܘܟܘܡܫܝܠܝ ܐ ܬܠܡܝܕܝܕܗ ܟܡܝ: ܡܪܠܢ، ܐܝܡܐ ܓܕ ܬܘܢ ܐ ܡܕܘܢܢܝ، ܡܢ ܝܘ ܐܘܬܘ ܐܝܫܪܐ ܕܝ ܚܪܝܬܘ ܕܘ ܥܠܡܘ؟ ܐܕܝ ܟܘܡܕܪ ܐܥܠܝܗ ܝܫܘܥ ܘܟܘܡܪ: ܚܙܘܘ ܢܘܫܘ ܕܠܘ ܡܬܥܠܟܘ. ܓܕ ܐܬܢ ܓܠܒܐ ܢܘܫ̈ܐ ܓܕ ܡܝ ܐܘܢܘ ܢܐ ܡܫܝܚܘ. ܗܢܝ ܡܫܝܚ̈ܐ ܕܓܘܠ̈ܐ ܢܐ، ܠܘ ܡܬܝܩܢܝܬܘ ܠܝܫ ܓܠܝܬ̈ܐ. ܓܕ ܣܝܡܝ ܬܕܡܪܘܬܘ ܓܠܒܐ، ܒܣ ܕܝܣܐ ܠܘ ܡܗܝܡܢܘܬܘ ܐܦܝ. ܓܕ ܬܘܝ ܚܪܒܬ ܒܒܪܝܬܘ ܘܥܡܘ ܓܕ ܢܘܦܩ ܡܩܒܠ ܕܚܕܘܕܐ. ܥܡܐ ܗܘ ܓܪܘܚ ܡܝ ܚܕܘܕܐ، ܐܝ ܗܝܡܢܘܬܘ ܓܕ ܢܩܨܘ، ܐܝ ܚܘܒܘ ܓܕ ܩܝܪܘ، ܓܕ ܬܘܝ ܟܦܢ̈ܐ ܒܘ ܥܠܡܘ، ܘܓܕ ܬܘܒܐ ܟܐܒ̈ܐ ܕܘ ܡܘܬܘ. ܒܣ ܐ ܡܕܘܢܢܝ ܟܠܗ ܓܕ ܠܘܙܡ ܕܗܘܢ، ܠܘ ܡܫܘܫܘܬܘ. ܐܝ ܣܦܪܬܝܕܝ، ܝܥܢܝ ܐܘ ܟܬܒܘ ܩܕܝܫܘ، ܓܕ ܡܬܪܣ ܒܒܪܝܬܘ ܟܠܗ، ܐ ܢܘܫ̈ܐ ܟܠܗ ܓܕ ܝܕܥܝ ܥܠ ܐܘ ܟܬܒܘ ܩܕܝܫܘ. ܐܕܝܘܡܐ ܣܬܝ ܗܘܟܐ ܝܘ. ܐܕܝܘܡܐ ܡܢ ܕܗܘܐ ܠܗ ܐܝܢܬܪܢܬ، ܟܝܒܐ ܚܘܝܪ ܘܩܘܪܐ ܐܘ ܡܓܠܝܢ ܕܡܬܝ، ܐܘ ܡܓܠܝܢ ܕܡܪܩܘܣ، ܐܘ ܡܓܠܝܢ ܕܠܘܩܘ ܐܘ ܕܝܘܚܢܢ. ܬܢ ܢܘܫ̈ܐ ܠܝܒܐ ܕܐܘܡܪ ܐܘܢܘ ܠܘ ܕܥܘܝܢܘ ܡܕܐ ܥܠ ܐܝ ܣܦܪܬܘ، ܝܥܢܝ ܥܠ ܐܝ ܒܫܪܐ ܕܡܫܝܚܘ. ܘܗܘ ܚܣܬܝ ܠܐ ܡܝܕܐ ܐܘܡܪܘܬܘ ܓܬܘܒܐ ܙܘ ܠܗܘܙܘ ܒܝܪܥܘ. ܝܥܢܝ ܝܪܥܘ ܓܡܝ ܗܘܙܘ ܗܪܟܐ ܘܬܡܘ ܒܕܘܟܘܬܘ ܡܫܚܠܦܐ. ܓܬܫܡܥܘܬܘ ܐܡܐ ܕܘܢܢܝ ܟܠܗ ܕܟܬܘܒܢ. ܚܕ ܐܝ ܕܪܒܘ ܐܝܢܐ ܩܐ ܕܢܘܦܩ ܐܘ ܒܪܩܘ ܕܡܘܚܐ ܒܘ ܡܕܢܚܘ ܓܕ ܡܚܒܐ ܐܘ ܢܘܗܪ̈ܝܕܐ ܗܠܘ ܡܥܪܒܘ، ܝܥܢܝ ܐܝܢܐ ܩܐ ܕܡܘܚܐ ܐܘ ܒܪܩܘ ܒܒܪܝܬܘ، ܟܚܘܙܘܬܘ ܐܘ ܢܘܗܪ̈ܝܕܐ ܒܟܠ ܕܘܟܬܘ، ܗܘ ܚܣܬܝ ܓܬܘܝܘ ܐܝܡܐ ܐܬܝܬܘ ܕܡܫܝܚܘ. ܝܥܢܝ ܐܝܢܐ ܩܐ ܕܡܢܟܘ ܟܠܐ ܗܪܟܐ ܠܐ ܡܬܝܩܢܘܬܘ. ܐܝܢܐ ܩܐ ܕܘܬܐ ܡܫܝܚܘ ܟܠܟܘ ܓܕ ܩܘܕܪܘܬܘ ܕܚܘܙܘܬ ܠܗ ܡܚܕܘܢܐ ܩܐ. ܒܐܝ ܝܘܡܘ ܬܢܟ ܕܝ ܥܝܩܘܬܘ ܐܝ ܫܡܫܘ ܓܕ ܥܬܡܘ، ܘܐܘ ܣܗܪܘ ܗܘ ܟܘܒܐ ܒܗܪܘ. ܐܟܘܟܐ ܓܢܦܠܝ ܡܝ ܫܡܝܘ. ܐܗ ܥܠܡܐ ܕܝ ܫܡܝܘ ܓܕ ܡܝ ܗܘܙܝ. ܐܝܢܐ ܩܝܘ ܓܕ ܡܚܙܐ ܐܘ ܒܪܘ ܕܐܠܗܘ، ܝܥܢܝ ܝܫܘܥ ܡܫܝܚܘ ܓܕ ܐܬܐ ܪܘܝܩܘ ܥܠܡܐ ܥܠ ܥܝܒ̈ܐ ܘܐܥܡܣܬܝ ܐܗ ܡܠܐܟܝܕܐ، ܗܪܟܐ ܡܣܒܪ ܠܗ ܠܢ ܐܘ ܐܕܝ ܡܠܐܟܘ. ܓܬܘܒܐ ܫܝܦܘܪܘ ܚܕ ܒܘ ܫܟܠ ܗܘܟܐ ܐܥܡܝܐ ܘܓܕ ܡܢܩܢ ܐܡ ܢܩܝܐ ܕܡܫܝܚܘ، ܝܥܢܝ ܗܢܝ ܕܟܢܐ ܛܒ̈ܐ ܟܠܗ ܓܕ ܡܝ ܡܘܕܝ، ܘܗܢܝ ܕܠܢܐ ܛܒ̈ܐ ܓܕ ܡܛܪܢ ܬܡܘ. ܚܕ ܐܝ ܕܪܒܘ ܐܝܢܐ ܩܐ ܕܚܘܙܘܬܘ ܐܝ ܬܐܢܘ ܟܘ ܗܘܢ ܐܛܪ ܦܝܕܐ، ܟܘ ܪܟܝܟܐ، ܐܝܢܐ ܩܝܘ ܓܕ ܝܕܥܘܬܘ ܒܬܪ ܠܐ ܒܓܠܒܐ ܟܘ ܡܩܪܒ ܠܗ ܐܘ ܩܝܛܘ. ܗܬܘ ܣܬܝ ܐܝܕܥܘ ܐܝܢܐ ܩܐ ܕܐܡܐ ܕܘܢܢ ܕܓܘܪܢ، ܝܥܢܝ ܚܕܝ ܗܝܡܢܘܬܘ ܕܢܩܨܘ ܕܘ ܥܡܘ، ܐܝ ܚܘܒܘ ܕܩܝܪܘ ܘܒܒܘ ܘܐܢܐ ܥܡܝܕܐ ܕܗܘ ܦܗܡܐ ܚܕܘܕܐ، ܐܝܡܘ ܘܐܒܢܘܬܝܕܐ ܕܗܘ ܦܗܡܐ ܚܕܘܕܐ، ܗܘ ܚܣܬܝ ܐܝ ܟܠܘ ܕܢܦܩ ܡܩܒܠ ܕܝ ܚܡܘܬܘ ܕܠܐ ܦܗܡܐ ܚܕܘܕܐ، ܐܝܢܐ ܩܝܘ ܓܠܘܙܡ ܕܝܕܥܘܬܘ ܗܝܕܝ ܗܝܕܝ ܐܡܐ ܕܘܢܢܝ ܕܟܘ ܡܩܪܒܝ ܐܦܝ ܚܪܝܬܘ ܕܘ ܥܠܡܘ. ܐܝܢܐ ܩܐ ܕܗܘܢ ܟܐܒ̈ܐ ܚܕ ܡܠܢ ܕܘ ܡܘܬܘ، ܐܗ ܟܦܢܐ ܐܝܢܐ ܩܐ ܚܪܝܬܘ ܡܚܟܐ ܠܢ ܐܥܠܝ. ܐܠܘ ܐܗ ܟܦܢܐ ܟܝܬܘ ܟܘܢܐ ܩܐ ܒܘ ܥܠܡܘ. ܡܝܢܐ ܐܕܝܘܡܐ ܐܚܢܐ ܗܪܟܐ ܒܢܛܪܐ ܘܬܢܝ ܕܐܘܪܝܬܝ ܟܬܠܢ ܡܘܟܠܘ ܓܠܒܐ. ܣܝܕܢܘ ܡܘܟܠܘ ܠܘ ܟܘܬܘܝ. ܒܣ ܟܝܬܘ ܐܬܪ̈ܘܬܘ ܡܝܐ ܠܘ ܟܘ ܡܩܦܢ ܢܕܝܦܐ. ܬܪܘ ܐܢܐ ܩܘ ܡܘܟܠܘ ܠܚܣܪܐ. ܡܦܬܟܪܘ ܡܩܐ ܡܝܕܐ ܐܚܢܢ ܕܟܬܠܢ ܠܒܘܫܘ ܟܬܠܢ، ܡܘܟܠܘ ܒܝ ܙܚܦܝܐ ܟܬܠܢ، ܘܡܝܐ ܢܕܝܦܐ ܫܚܝܢܐ ܘܩܝܪܐ ܚܕ ܟܒܥܝܢܐ ܟܘܬܢ. ܒܣ ܓܠܒܐ ܢܘܫ̈ܐ ܟܘ ܡܗܠܟܝ ܒܠܟܝ 20 ܟܝܠܘܡܬܪ ܗܘܠ ܕܩܘܕܪܝ ܕܡܩܦܢ ܣܛܠܘ ܕܡܝܐ ܢܕܝܦܐ. ܢܩܘܬ ܠܘ ܟܘܢ ܗܢܟܣܝ ܢܕܝܦܐ، ܟܘܢ ܟܠܗ ܥܦܪܘ ܘܩܪܝܫ. ܐܢܐ ܩܐ ܠܘ ܟܘܕܥܘܬܘ ܡܩܐ ܡܝܕܘܢܐ ܛܒ̈ܐ ܐܠܟܘ ܟܬܟܘ ܒܢܛܪܐ ܘܬܢܝ. ܘܗܘܟܐ ܟܘܡܪ ܐܡܐ ܕܘܢܢܝ ܟܠܗ ܕܡܪܠܝ ܠܟܫܦܥܝ ܗܘܠ ܕܠܘ ܟܡܠܝ. ܟܠܗ ܓܬܘܒܢ. ܐܝ ܫܡܝܘ ܘܐܝ ܝܪܥܘ ܓܟܡܠܝ، ܓܬܫܦܥܝ، ܒܣ ܐܡܐ ܠܝܕܝ ܠܘ ܟܘ ܟܡܠܝ، ܠܟܫܦܥܝ، ܟܠܗ ܓܬܘܒܢ. ܘܐܝܢܐ ܩܝܘ ܓܬܘܒܢ ܬܪܝ ܕܟܬܢܐ ܒܠܟܝ ܒܘ ܒܝܬܘ ܛܒܘܟܐ ܣܝܘܡܐ ܕܘ ܡܘܟܠܘ، ܚܕܘ ܡܢܗ ܓܕ ܡܝ ܡܘܕܘ ܘܐܝ ܚܪܝܬܘ ܓܡܛܪܘܝܘ. ܐܘ ܟܒܐ ܗܘܢ ܬܪܝ ܓܒܪ̈ܐ ܕܟܬܢܐ ܫܓܘܠܐ ܒܝ ܓܢܬܘ، ܚܕ ܡܢܗ ܓܕ ܡܝ ܡܕ ܘܐܘ ܚܪܢܘ ܓܡܛܪܐ. ܐܘ ܟܒܐ ܬܪܬܝ ܢܝܫ̈ܐ ܕܗܘܢ ܕܟܘ ܛܘܚܢܝ ܒܝ ܪܚܝܘ، ܚܕܘ ܡܝ ܡܘܕܘ ܘܐܝ ܚܪܝܬܘ ܓܕ ܡܛܪܘܝܘ. ܗܘ ܚܣܬܝ ܟܒܐ ܕܗܘܢ ܬܪܝ ܓܒܪ̈ܐ ܕܟܢܐ ܥܒܕܝ ܕܟܘ ܦܠܚܝ ܒܝ ܚܩܠܘ، ܚܕ ܡܢܗ ܓܕ ܡܝ ܡܕ ܘܐܘ ܚܪܢܘ ܓܕ ܡܛܪܢ. ܡܦܬܟܪܘ ܒܐܝ ܕܪܒܘ ܕܟܬܘܐ ܒܐܝ ܝܘܡܘܬܐ ܕܢܘܚ، ܐܢܘܫ̈ܐ ܐܘܟܠܝ ܗܘܘ ܘܫܘܬܢ ܗܘܘ ܘܠܘ ܡܦܬܟܪܝ ܕܐܬܝ ܐܘ ܛܘܦܘܢܘ ܘܐܝܕܝ ܗܠܟܝ ܟܠܗ ܐܙܢ ܕܠܬ ܗܘܝܢܐ ܒܓܘ ܕܝ ܣܦܝܬܘ ܒܝ ܓܡܝܐ ܕܢܘܚ، ܟܠܗ ܚܢܝܩܝ ܒܘ ܡܛܪܘ ܕܐܬܝ ܐܥܠܝܗܝ. ܓܠܒܐ ܝܘܡܐ ܐܬܝ ܗܘܐ ܡܛܪܘ. ܐܘ ܐܝ ܕܪܒܘ ܕܟܬܘܐ ܒܐܝ ܝܘܡܘܬܐ ܕܠܘܛ، ܐܢܘܫ̈ܐ ܐܘܟܠܝ ܗܘܘ ܘܫܘܬܢ ܗܘܘ ܘܓܘܪܝ ܗܘܘ ܘܡܝܕܝ ܗܘܘ ܢܝܫ̈ܐ ܘܠܘ ܐܕܝܥܝ ܐܝܢܐ ܩܐ ܕܢܚܬ ܢܘܪܘ ܘܟܒܪܝܬ ܡܝ ܫܡܝܘ ܡܗܠܟ ܠܗ ܟܠܗ. ܐܢܝ ܕܠܬ ܗܘܝܢܐ ܡܗܝܡܢ̈ܐ ܕܟܬ ܗܘܝܢܐ ܢܘܫ̈ܐ ܚܪ̈ܒܐ ܟܠܗ ܝܩܝܕܝ ܒܝ ܢܘܪܘ ܕܢܚܝܬܘ ܡܝ ܫܡܝܘ. ܗܘ ܚܣܬܝ ܟܘܡܪ ܗܘܐ ܘܡܚܝܣܐ ܠܘ ܟܘܕܥܘܬܘ ܐܝܡܐ ܓܕ ܐܬܝܘ ܐܝ ܚܪܝܬܘ ܕܘ ܥܠܡܘ. ܡܢ ܟܝܒܢ ܕܡܫܓܘܠܝܢܐ ܥܠ ܐܘ ܡܕܐ ܕܩܪܐ ܠܝ ܗܪܟܐ. ܡܫܝܚܘ ܟܘ ܡܫܓܠ ܥܠ ܬܪܝ ܚܪ̈ܘܒܐ. ܒܝ ܩܡܝܬܘ ܟܘ ܡܚܟܐ ܥܠ ܝܪܘܫܠܡ ܓܚܘܪܘ ܘܡܝܕܢܘ ܓܪܝ ܒܝ ܫܬܘ 64 ܫܢ̈ܐ ܒܬܪ ܡܫܝܚܐ، ܐܬܝ ܗܘܐ ܡܠܟܐ ܠܘ ܛܒܐ، ܡܚܪܒ ܗܘܐ ܠܗ ܝܪܘܫܠܡ ܟܠܗ ܚܪܒܐ. ܒܣ ܐܡ ܡܫܝܚܝ̈ܐ، ܥܠ ܕܝܫܘܥ ܟܪܙ ܗܘܐ ܠܗ ܐܥܠܝܗܝ، ܗܢܟ ܢܦܩܝ ܗܘܘ ܡܬܥܡܐ ܘܡܚܠܨ ܗܘܐ ܠܗ ܐܗܬܗ. ܢܘܫܗ ܡܫܝܚܝܐ ܠܘ ܡܐܬ ܗܘܐ، ܒܣ ܗܢܝ ܕܠܬ ܗܘܐ ܝܢܐ ܡܫܝܚܝ̈ܐ، غلبة ܡܢܗ ܡܐܬܝ. ܘܐܘ ܚܪܒܐ ܚܪܢܐ ܣܬܝ ܕܟܐ ܡܚܟܐ ܐܥܠܗ ܗܢܘ ܐܝ ܚܪܝܬܐ ܕܘ ܥܠܡܘܝܐ، ܒܘ ܝܡܐ ܕܘ ܕܝܢܐ، ܐܝܢܐ ܩܐ ܕܓܕܘܬܐ ܕܟܐ ܚܘܟܡ ܥܠ ܒܪܝܬܐ. ܐܡܪܠܢ ܣܠܩ ܗܘܐ ܠܘ ܛܘܪܐ، ܗܝ ܘܐ ܬܠܡܝ̈ܕܝܗ ܪܘܚܝܗ ܦܐܫܝ ܗܘܘ ܬܡܐ، ܢܘܫܗ ܠܬ ܗܘܐ ܚܕܘܪܝܐ normal، ܐܝܢܐ ܩܐ ܕܝܫܘܥ ܕܡܠܐܟ ܗܘܐ ܥܒܕܢ ܗܘܐ غلبة ܢܘܫܗ ܐܥܡܗ ܘܐܥܡܗ، ܒܣ ܗܪܟܐ ܓܪܫ ܗܘܐ ܠܗ ܪܘܚܗ ܥܡ ܬܠܡܝ̈ܕܝܗ، ܐܠܗ ܬܢܐ ܟܘܪܙܐ ܡܚܟܐ ܗܘܐ ܐܘ ܡܕܢܐ. ܘܒܬܪ ܗܢܟ ܫܘܚܐ ܟܬܘܒܐ ܘܐܚܢܢ ܟܠܢ ܕܐܕܥܝܢܐ ܥܠ ܐܝ ܚܪܝܬܐ ܕܒܪܝܬܐ، ܐܘ ܛܘܪܢܐ 830 ܡܬܪ̈ܘܐ ܕܥܠܘܝܐ ܝܘ، غلبة ܛܘܪܐ ܥܠܘܝܐ ܝܘ، ܐܝܢܐ ܩܕ ܚܕ ܣܘܠܩ ܠܬܡܐ ܟܐ ܒܚܘܙܐ ܝܪܘܫܠܡ ܟܠܗ. ܗܢܝ ܕܙܢ ܠܘ ܩܘܕܣ، ܓܘ ܡܬܝܩܢܢܐ ܚܙܐ ܠܗ ܐܘ ܛܘܪܢܐ، ܘܡܢ ܚܪܢܐ ܟܝܒܢ ܕܡܚܟܝܢܐ. ܟܝܒܢ ܕܡܕܘܡܝܢܐ ܥܠ ܐܝ ܬܚܪܙܬܝܕܢ. ܟܐܡܪ ܥܠ ܬܪܝ ܓܪ̈ܥܐ ܕܟܬܘܐ ܝܢܐ ܚܕ ܛܒܐ ܘܚܕ ܠܘ ܛܒܐ. ܟܐܡܪ ܚܙܘ ܗܘܘ ܡܚܝܣ̈ܐ. ܠܘ ܟܘܕܥܬܘ ܐܝ ܚܪܝܬܐ ܕܘ ܥܠܡܐ ܐܝܡܐ ܓܕܬܝܘ. ܟܐܡܪ ܐܝܕܐ ܢܘܫܗ ܕܘܕܥ ܗܘܐ ܐܝܡܐ ܓܕܘܬܐ ܐܘ ܚܪܡܝ، ܐܘܠܐ ܠܝܘ ܓܕܦܘܝܫ ܗܘܐ ܡܚܝܣܐ، ܠܘ ܛܘܪܐ ܗܘܐ ܕܘܬܐ ܐܘ ܚܪܡܝ ܕܓܘܢܗ ܘܡܠܝܕܗ. ܡܘܚܐ ܗܬܘ ܣܬܝ ܗܘܘ ܡܚܝܣ̈ܐ. ܟܐܡܪ ܡܢܝ ܐܘ ܓܪܥܐ ܛܒܐ ܕܐܘ ܡܪܝܕܗ ܡܚܬ ܠܗ ܘܟܝܠܐ ܥܠ ܐܘ ܡܠܝܕܗ. ܐܝܕܐ ܐܘ ܓܪܥܢܐ ܕܗܘܐ ܛܒܐ، ܓܕ ܠܘܙܡ ܕܢܛܪ ܐܘ ܚܒܪܐ ܕܘ ܡܪܝܕܗ، ܬܘܐ ܡܪܐ ܠܐ ܓܪܥܐ ܐܚܪ̈ܢܐ، ܕܐܘܒܠܐ ܐܝ ܣܢܝܩܘܬܬܐ ܕܘ ܡܘܟܠܐ ܘܕܘ ܫܬܘܝܐ. ܒܣ ܐܝܢܐ ܩܐ ܕܘ ܓܪܥܢܐ ܕܠܘ ܗܘܐ ܛܒܐ، ܕܡܘܚܐ ܠܐ ܓܪܥܐ ܕܘ ܡܪܝܕܗ، ܝܥܢܝ ܗܝ ܬܘܐ ܕܡܝܢܐ ܘܟܝܠܐ ܥܠ ܐܘ ܡܠ ܕܘ ܡܪܝܕܗ، ܘܬܘܐ ܓܪܥܐ ܣܬܝ ܩܡܝܕܐ، ܐܝܕܐ ܕܡܘܚܐ ܠܐ ܓܪܥܢܝ، ܐܝܢܐ ܩܐ ܕܘܬܐ ܐܘ ܡܪܐ ܕܚܘܙܐ ܠܗ ܗܘܚܐ ܟܘ ܣܘܝܡ، ܐܝܢܐ ܩܝܘ ܓܕ ܡܚܪܡܝܢܐ غلبة. ܒܣ ܐܝܕܐ ܐܘ ܓܪܥܢܐ ܕܗܘܐ ܛܒܐ، ܐܝܢܐ ܩܐ ܕܘܬܐ ܐܘ ܡܪܝܕܗ ܕܚܘܝܪ ܟܠܐ ܟܘ ܚܘܕܡ ܐ ܓܪܥܐ ܐܚܪ̈ܢܐ، ܟܘ ܒܠܐ ܐܘ ܡܘܟܠܬܐ، ܘܐܘ ܫܬܘܝܬܐ، ܘܐܝ ܕܒܪܬܐ، ܐܝܢܐ ܩܝܘ ܓܕ ܡܘܟܠܐ ܥܠ ܐܘ ܡܠܝܕܗ ܟܠܗ. ܐܢܐ ܩܐ ܡܢ ܟܝܒܐ ܕܗܘܐ ܐܘ ܓܪܥܢܐ، ܗܪܟܐ ܟܝܒܢ ܕܡܝܢܐ ܐܘ ܓܪܥܢܐ ܕܡܫܝܚܐ ܕܟܐ ܡܫܓܠ ܐܥܠܗ، ܟܝܒܐ ܗܘܐ ܡܬܠܐ ܚܕ ܚܣܝܐ ܐܘ ܚܕ ܟܘܗܢܐ ܐܘ ܡܢ ܕܗܘܐ ܪܫܐ، ܟܝܬܘ شخص ܕܟܬܢܐ تحت ܐܝܕܗ. ܐܝܕܐ ܐܘ ܢܘܫܢܐ ܕܟܐܡܪ ܝܥܢܝ ܕܐܘܒܠܐ ܐܘ ܡܘܟܠܬܐ ܘܐܘ ܫܬܘܝܬܐ ܒܘ ܘܩܬܝܕܗ، ܝܥܢܝ ܕܟܘܪܙ ܐܥܠܝܗ، ܕܡܗܕܠܗ ܠܘ ܕܪܒܐ ܕܐܠܗܐ، ܐܝܢܐ ܩܝܘ ܐܠܗܐ ܓܕ ܡܘܦܐ ܠܗ، ܓܕ ܐܘܒܠܗ ܐܘ ܚܝܪܢܐ ܕܝܕܗ، ܐܝ ܛܒܘܬܬܐ ܕܝܕܗ. ܒܣ ܐܝܢܐ ܩܐ ܕܘ ܡܪܢܐ ܕܠܘ ܚܘܪܒ ܠܗ ܡܘ ܥܡܝܕܗ، ܡܝ ܓܡܥܝܕܗ، ܕܠܘ ܡܫܝܠ ܐܥܠܗ، ܐܝܢܐ ܩܝܘ ܗܝ ܣܬܝ ܓܕ ܡܘܦܩ ܠܗ ܐܘ ܡܪܝܕܗ ܠܪܘܠ، ܓܕ ܐܘܟܠ ܐ ܕܪܒܝܕܗ. ܐ ܕܪܒܐ ܕܟܬܢܐ ܡܟܝܘܢܐ. ܡܘܚܐ ܟܠ ܡܢ ܕܟܬܝܘ ܪܫܢܐ، ܟܝܬܘ ܥܡܐ ܩܡܝܕܗ، ܓܕ ܠܘܙܡ ܕܐܘܕܥ ܕܟܬܠܗ ܚܟܡ ܪܒܐ ܒܘ ܝܘܡܐ ܕܘ ܕܝܢܐ. ܡܘܚܐ ܓܕ ܠܘܙܡ ܕܣܘܝܡ ܐܘ ܚܫܘܒܝܕܗ، ܕܗܘܐ ܡܪܐ ܠܝܘܠܝܬܝܕܗ. ܗܬܐ ܗܘܐ ܐܝ ܬܚܪܙܬܝܕܢ، ܐܝ ܬܫܥܝܬܝܕܢ ܕܐܕܝܘܡܐ. ܡܢ ܟܝܒܢ ܗܫ ܕܡܫܓܘܠܝܢܐ ܐܥܠܗ، ܟܐܡܪ ܗܪܟܐ ܐܘ ܡܪܐ ܐܝܕܐ ܕܘܕܥ ܗܘܐ ܒܐܝܡܐ ܓܕܘܬܐ ܐܘ ܚܪܡܝ ܓܕ ܬܘܐ ܗܘܐ ܡܚܝܣܐ، ܝܥܢܝ ܟܘܒܥ مستعمل ܐܘ ܚܒܪܢܐ ܗܪܟܐ ܝܫܘܥ ܟܐܡܪ ܐܘ ܚܪܡܝ، ܝܥܢܝ ܐܘ ܡܘܬܐ. ܠܘ ܟܘܕܥܬܘ ܐܝܡܐ ܓܕܬܝܘ ܐܝ ܣܥܐ ܕܘ ܡܘܬܬܟܘ ܡܐ، ܥܠ ܗܘܚܐ ܟܐܡܪ ܗܘܘ ܡܚܝܣ̈ܐ. ܡܝܕܝ ܕܐܝ ܣܥܐ ܕܘ ܡܘܬܐ ܟܝܒܐ ܕܐܬܝܘ ܡܝ غافل، ܡܝ ܟܠܝ ܟܕ ܒܙܒܢܐ أبداً ܕܠܟ ܚܫܒܘܬ ܠܗ، غالباً ܩܕ ܟܘ ܫܡܥܘܬܘ ܟܡܘܬܘ ܦܠܢ ܚܕ ܗܝ ܕܡܝܟܐ ܗܘ ܡܚܣ ܠܗ. ܐܝܕܐ ܐܘܢܘ ܫܝܢܐ ܩܐ ܕܡܟ ܕܐܘ ܕܥܒܐ ܐܡܝܘ ܐܝ ܚܪܝܬܝܕܝ ܘܠܠܝܒܘ ܕܠܐ ܟܡܚܙ ܓܕ ܣܡܒܐ ܐܘ ܚܫܘܒܝܕܝ. ܒܠܟܐ ܓܕ ܣܘܝܡܒܐ ܐܚܝܪܝܕܝ، ܓܕ ܛܘܠܒܐ ܫܦܩܘܢܐ ܡܢ ܐܘ ܫܝ ܕܟܬܒܟ ܒܝܢܘ ܡܢܝ، ܓܕ ܡܚܕܪܘܐ ܪܘܚܐ ܡܘܚܢܘ ܫܘܡܝܢܢ ܠܘ ܟܘܕܐ ܐܝ ܚܪܝܬܘ، ܐܝܩܐ ܕܘܙܒܢܘ ܐܡܝܘ. ܬܢܘ ܫܘܡܝܢܢ ܠܘ ܟܘܕܐ ܐܝ ܚܪܝܬܘ ܕܚܝܕܝ ܐܡܐ ܟܘܬܝܡܝ. ܗܬܐ ܗܘܐ ܐܝ ܬܫܥܝܬܝܕܝ، ܗܪ ܟܬܝܡܘ. ܒܣܢܐ ܩܐ ܟܠܬܢ ܐܫܘܠܐ. ܚܘܙܝܢܐ ܒܡܢ ܛܒܐ ܡܨܝܬܘܬܘ ܗܘܐ. ܟܠܐ ܗܪ ܟܐ ܡܝܟܪܘܦܘܢܝܕܝ. ܐܝܢܐ ܩܕ ܡܫܓܘܠܘܬܘܢ ܥܡܝ ܡܩܕܡܘ ܠܗ ܠܦܡܝܟܘ. ܩܪܝܘ ܠܗ ܩܢܐ ܕܩܘܕܪܝܢܐ، ܐܚܢܢ ܣܬܝ ܘܐܡ ܦܪܓܘܢܝܕܢ ܣܬܝ ܕܫܡܥܝ ܩܘܠܝܟܘ. ܗܪ ܟܐ ܟܘܬܐ ܐܘ ܫܘܠܘ ܩܡܘܝܘ. ܝܫܘܥ ܡܢ ܡܪܠܗ ܥܠ ܐܘ ܗܝܟܠܘ ܡܢ ܟܓܘܪܐ ܐܝܒܗ، ܟܦܘܝܫ ܗܘܟܐ ܐܘ ܫܦܪܝܕܝ؟ ܟܘܬܐ ܠܒܘܠܝܟܘ ܡܢ ܡܚܟܐ ܘܝܠܝ؟ زينوبيا؟ ܡܪܠܗ ܠܘ، ܠܘ ܟܦܘܝܫ، ܟܐܦܘ ܥܠ ܟܐܦܘ ܠܘ ܟܦܘܝܫ ܗܘܟܐ. ܬܘܕܝ، ܬܘܕܝ ܓܠܒܝ، ܫܪܘܠܘܝܘ. ܟܐܦܘ ܥܠ ܟܐܦܘ ܠܐ ܟܦܘܝܫ. ܐܘ ܗܝܟܠܘ ܕܫܠܝܡܘܢ ܗܘܟܐ ܕܟܬܒܐ ܓܠܒܝ ܫܦܝܪܘ ܘܪܒܘ. 60، 70 ܫܢ̈ܐ ܒܬܪ ܡܫܝܚܘ ܚܪܘܐ. ܥܠܝܢܐ ܛܘܪܘ ܣܠܩ ܗܘܐ ܥܡ ܬܠܡܝܕܝܕܗ ܘܡܫܓܐ ܘܝܠܗ ܥܠ ܐܘ ܙܒܢܘ ܚܪܘܝܘ ܡܢ ܟܘܕܐ؟ ܕܝ ܣܗܬܢܘ ܫܘܚܪܢܘ؟ ܥܠܝܢܐ ܛܘܪܘ ܣܠܩ ܗܘܐ؟ ܗܝ؟ ܥܡܢܘܐܝܠ، ܡܪܝܡ، ܟܘܕܬ؟ ܡܪ ܚܙܝܘܢܘ. افتح لي. زيتون. ܛܘܪܘ ܕܙܝܬܘܢ̈ܐ. ܐܘܟܝܘ، ܬܘܕܝ ܡܪܝܡ. ܬܝܚܐ. ܬܪܝܨܘ. ܘܡܢ ܟܘܬܐ ܠܒܘܠܝܟܘ ܕܡܚܟܐ ܠܝ ܥܠ ܐܝ ܚܪܝܬܘ ܕܘ ܥܠܡܘ؟ ܥܡܢܘܐܝܠ، ܗܝ ܟܠܐ ܡܝܟܪܘܦܘܢ ܥܡܘܟ، ܟܝ ܒܘܟܬ ܡܚܟܬ ܠܢ. ܟܝܬܘ ܡܫܝܚܐ ܕܓܘܠܐ، ܟܕܘܬܢ ܟܐܒܐ ܘܚܪܒܬ ܘܣܗܪܘ، ܠܘ ܟܕܘ ܒܗ ܒܗܪܘ. ܘܐܝ ܫܡܫܘ ܣܬܝ. ܫܡܫܘ ܣܬܝ ܗܘ ܟܘܒܘ ܢܘܗܪܘ. ܘܡܕܚܪܢܘ ܐܡܝܠܝܐ. ܟܦܢܐ. ܟܦܢܐ ܗܘܟܝܘ. ܓܬܘܝܐ ܟܦܢܐ. ܐܝ. ܘܡܕܚܪܢܘ، ܓܠܒܝ ܡܕܘܢܐ ܡܚܟܐ ܠܗ. ܟܦܢܐ ܓܬܘܝܐ ܒܘ ܥܠܡܘ، ܚܪܒܬ ܓܬܘܝܐ ܒܘ ܥܠܡܘ. ܘܙܢܘܒܝܐ؟ ܓܬܘܝܐ ܣܬܝ. ܙܝܘܢܘ، ܥܡܢܘܐܝܠ. ܐܣܗܪܘ ܓܢܘܦܠ، ܐܟܘܟܒ̈ܐ ܣܬܝ. ܐܟܘܟܒ̈ܐ ܣܬܝ ܓܢܦܠܝ، ܫܡܫܘ، ܥܠܡܐ ܕܫܡܝܘ ܓܕ ܡܝܗܘܙܝ. ܚܪܝܬܘ ܕܘ ܥܠܡܘ ܐܢܝ ܟܠܗ ܓܬܘܢ. ܗܘܟܐ ܘܐܝܕܝ ܒܬܪ ܓܕ ܡܫܕܪ ܝܫܘܥ ܐܡ ܡܠܐܟܝܕܝ ܓܕ ܡܢܩܝܢ، ܓܬܘܝܐ ܫܝܦܘܪܘ ܥܡܝܗܝ، ܓܕ ܩܘܪܢ ܗܘܟܐ ܒܘ ܒܠܘܪ، ܚܕܘܕܘ ܕܝ ܣܪ̈ܛܬܐ ܕܡܨܘܪܘ ܐܠܢ، ܓܕ ܡܠܝܡܝ ܐܡ ܡܢܩܝܢ. ܡܫܓܝܠܢ ܥܠ ܐܘ ܡܠܐܟܘ، ܒܪܚܡܘܬܘ ܐܕܝܐ ܡܕ ܡܨܘܪܝܢܐ ܡܠܐܟܘ؟ ܟܝܒܢ ܐܕܝܘܡ ܡܨܘܪܝܢܐ ܡܠܐܟܘ. ܦܪܓܘܢ̈ܐ ܡܝܩܪ̈ܐ، ܐܕܝܘܡ ܡܫܓܝܠܢ ܩܕ ܡܪܠܢ ܓܠܒܐ ܥܠ ܐܘ ܡܠܐܟܘ، ܘܟܛܘܪܝܢܐ ܐܢܐ ܥܡܝ ܕܡܨܘܪܝܠܢ ܚܕ ܡܠܐܟܘ. ܩܕ ܐܝ ܕܪܒܘ ܗܢ ܓܕ ܪܘܚܡܝ. ܘܦܢܛܙܝܕܘܢܐ ܥܡܘ ܠܬܠܐ ܕܚܘܡܘ. ܛܘܪܝܢܢ ܟܘ ܐܢܐ ܩܐ ܥܡܢܐ ܥܡܝ ܕܡܨܘܪܝܠܢ ܐܝ ܣܪ̈ܛܬܐ. ܦܪܓܘܢ̈ܐ ܡܝܩܪ̈ܐ، ܥܘܕܘ ܐܢܐ ܥܡܝ ܟܘܒܕܠܐ ܕܡܨܘܪܝ ܐܝ ܣܪܛܘ ܕܡܠܐܟܘ، ܘܐܘܢ ܣܬܝ ܒܓܘܐ ܕܘ ܙܒܢܢܘ، ܟܝܬܘ ܩܘܠܘ ܕܡܚܕܪ ܠܝ، ܟܘܙܝܘ ܒܘ ܢܚܠܘ ܕܡܪܠܝ ܐܘ ܢܗܪܘ، ܥܘܕܘ ܟܕܙܡܪܢ ܟܘܝܘ. ܝܫܘܥ ܣܠܩ ܗܘܐ ܠܛܘܪܘ ܕܙܝܬܐ، ܘܬܠܡܝܕܝܕܗ ܐܬ ܠܚܕܘܪܗ. ܝܫܘܥ ܣܠܩ ܗܘܐ ܠܛܘܪܘ ܕܙܝܬܐ، ܘܬܠܡܝܕܝܕܗ ܐܬ ܠܚܕܘܪܗ. ܡܪܗ ܡܚܟܝ ܠܢ ܥܠ ܐܝ ܚܪܝܬܘ، ܡܢܝܘ ܐܝ ܐܘܬܘ ܕܝ ܡܝܬܝܬܝܕܘ. ܡܪܗ ܡܚܟܝ ܠܢ ܥܠ ܐܝ ܚܪܝܬܘ، ܡܢ ܝܘ ܐܝܘܬܘ ܕܝ ܡܝܬܝܬܐ ܝܕܘܟ. ܡܕܥܪ ܠܗ ܝܫܘܥ ܠܬܠܡܝ̈ܕܝܕܗ، ܡܚܝܬܘ ܒܘܠܘܢ ܘܫܘܬܠܘ ܡܬܥܠܩܘ. ܡܕܥܪ ܠܗ ܝܫܘܥ ܠܬܠܡܝ̈ܕܝܕܗ، ܡܚܝܬܘ ܒܘܠܘܢ ܘܫܘܬܠܘ ܡܬܥܠܩܘ. ܡܝܕܗ ܓܠܒܐ ܓܕܘܬܢ ܒܫܡܝ، ܟܡ ܢܣܢ ܕܡܛܥܢ ܢܘܫܝ ܣܓܝ̈ܐ. ܡܝܕܗ ܓܠܒܐ ܓܕܘܬܢ ܒܫܡܝ، ܟܡ ܢܣܢ ܕܡܛܥܢ ܢܘܫܝ ܣܓܝ̈ܐ. ܟܫܡܥܝܬܘ ܩܛܠܐ ܘܟܬܘܒܢ ܒܒܪܝܬܘ، ܛܝܒܐ ܕܘ ܚܪܘܒܐ ܒܕܘܟܝܘܬܘ ܣܓܝ. ܟܫܡܥܝܬܘ ܩܛܠܐ ܘܟܬܘܒܢ ܒܒܪܝܬܘ، ܛܝܒܐ ܕܘ ܚܪܘܒܐ ܒܕܘܟܝܘܬܘ ܣܓܝ. ܠܘ ܡܝܕܐ ܐܡܪܝܬܘ ܥܠ ܕܗܢܝ ܟܬܘܒܢ، ܐܠܘܗܐ ܫܠܘܡܐ ܕܝܘ ܐܝ ܚܪܝܬܘ. ܠܘ ܡܝܕܐ ܐܡܪܝܬܘ ܥܠ ܕܗܢܝ ܟܬܘܒܢ، ܐܠܘܗܐ ܫܠܘܡܐ ܕܝܘ ܐܝ ܚܪܝܬܘ. ܡܡܠܟܬܘ ܩܝܡܘ ܥܠ ܐܝ ܡܡܠܟܬܘ، ܟܬܘܒܢ ܟܦܢܐ ܘܟܒܐ ܕܘ ܡܘܬܘ. ܡܡܠܟܬܘ ܩܝܡܘ ܥܠ ܐܝ ܡܡܠܟܬܘ، ܟܬܘܒܢ ܟܦܢܐ ܘܟܒܐ ܕܘ ܡܘܬܘ. ܐܝ ܚܘܒܘ ܟܢܘܟܣܘ ܘܐܝ ܗܝܡܢܘܬܘ، ܘܡܢܩܝ ܟܬܘܒܢ ܟܪܝܗܐ ܡܢ ܢܘܫܝ. ܐܝ ܚܘܒܘ ܟܢܘܟܣܘ ܘܐܝ ܗܝܡܢܘܬܘ، ܘܡܢܩܝ ܟܬܘܒܢ ܟܪܝܗܐ ܡܢ ܢܘܫܝ. ܩܝܡܝ ܓܠܒܐ ܒܝܡ ܕܓܠܘܢܐ، ܟܡܓܪܒܝ ܕܡܛܥܢ ܢܘܫܝ ܣܓܝ̈ܐ. ܩܝܡܝ ܓܠܒܐ ܒܝܡ ܕܓܠܘܢܐ، ܟܡܓܪܒܝ ܕܡܛܥܢ ܢܘܫܝ ܣܓܝ̈ܐ. ܗܘܘ ܡܨܠܝܘܢܐ ܒܠܠܝܐ ܘܒܝܡܡܐ، ܡܪܝܘ ܟܡܣܬܪܟܘ ܡܝ ܟܠ ܥܝܩܘܬܘ. ܗܘܘ ܡܨܠܝܘܢܐ ܒܠܠܝܐ ܘܒܝܡܡܐ، ܡܪܝܘ ܟܡܣܬܪܟܘ ܡܝ ܟܠ ܥܝܩܘܬܘ، ܡܝ ܟܠ ܥܝܩܘܬܘ، ܡܝ ܟܠ ܥܝܩܘܬܘ. ܬܘܕܝ، ܬܘܕܝ. ܗܢܘܐ ܐܘ ܩܘܠܝܕܢ. ܐܝ ܕܪܒܘܟܘ ܙܐ ܐܘ ܨܝܘܪܘ ܐܥܡܝܟܘ. ܐܝܫ ܟܘ ܚܙܝܘܢܘ ܢܘܫܘ ܠܘ ܡܚܠܨ ܠܗ ܐܝ ܣܪܛܝܕܗ. ܠܘܙܡ ܐܘ ܡܠܚܘ ܠܘ ܟܘ ܠܘܙܡ ܗܘܟܐ ܣܝܡܘܬ ܠܗ. ܚܕܘܐ ܕܐܝ ܕܡܨܘܪ ܠܗ. ܟܒܟܘ ܟܘ ܪܚܡܘܬܘ ܕܣܝܡܘܬܘ ܐܘ ܡܠܚܘ. ܡܢܝ ܟܘܕܐ، ܐܝܢܐ ܙܒܢܘܝܘܬ ܟܡܥܠܩܝܢܐ ܡܠܚ̈ܐ ܒܫܒܝܒܟ ܘܒܬܪܥܐ؟ ܥܡܢܘܐܝܠ. ܒܘܥܝܕܘ ܢܥܝܡܘܬ ܐܘ ܡܠܐܟܘ ܓܒܪܝܐܝܠ ܒܫܪ ܠܗ ܠܡܪܝܡ. ܗܠܘ ܒܛܢܝܕܐ ܬܝܚܐ، ܬܘܕܝ. ܗܘ ܚܝܘ. ܐܘ ܥܐܕܘ ܢܥܝܡܘ ܐܘ ܥܐܕܘ ܕܝܒܠܕܐ ܕܡܫܝܚܘ. ܗܬܘܣܬܝ ܒܘ ܥܐܕܘ ܕܝܒܠܕܐ ܕܡܫܝܚܘ ܙܢܘܒܝܐ، ܡܨܘܪܟܘ ܟܘܟܒ̈ܐ ܠܫܢ ܕܡܫܦܪܘܬܘ ܐܘ ܒܝܬܘ؟ ܐܝ، ܡܨܘܪ ܠܢ ܟܘܟܒ̈ܐ ܘ، ܐܝ. ܘܡܠܐܟ̈ܐ؟ ܐܝ، ܡܠܐܟ̈ܐ ܣܬܐ. ܗܘ ܚܝܘ. ܘܡܠܐܟܘ ܟܕ ܡܪ ܠܗ ܥܡܢܘܐܝܠ، ܬܘܕܝ ܓܠܒܐ ܫܦܝܪܘ ܡܚܟܐ ܠܗ، ܐܬܝ ܡܒܫܪ ܒܝ ܠܗ ܡܪܝܡ، ܒܫܪ ܒܝ ܠܗ ܙܟܪܝܘ ܣܬܐ، ܥܠ ܒܛܢܘ ܕܝܘܚܢܢ ܐܘ ܥܠ ܒܛܢܘ ܕܡܪܝܡ، ܥܠ ܝܒܠܕܐ ܕܡܫܝܚܘ. ܗܘ ܚܝܘ. ܡܘܚܐ ܣܬܝ ܒܫܪܐ ܡܦܨܚܘܢܝܬܘ ܡܬܐ ܠܗ ܠܙܟܪܝܘ ܣܬܝ ܘܠܡܪܝܡ ܣܬܝ. ܡܠܐܟܘ ܓܒܪܝܐܝܠ. ܬܘܕܝ، ܬܝܚܐ. ܐܡܐ ܠܐܟܐ ܟܘܚܕ ܡܝ ܡܫܝܚܐ ܐܘ ܐܠܗܐ ܒܫܡܝܐ ܘܓܠܒܐ ܓܠܒܢܐ. ܟܒܐ ܒܠܟܝ ܒܢ ܐܠܦܘ̈ܬ، ܒܡܠܝܘܢ̈ܐ ܡܠܐܟ̈ܐ. ܘܐܝܢܐ ܩܐ ܕܠܘܙܡ ܕܐܡܝ ܓܓܠܝܐ ܠܐ ܢܘܫܝ، ܐܝܢܐ ܩܐܝܐ ܟܘܢܚܕܝܡܐ ܨܠܘܗ، ܟܕ ܒܘ ܫܟܠ ܕܡܟܬܘܒ ܕܚܕ ܟܘܡܫܕܪ ܡܝ ܕܘܟܬܐ ܠܕܘܟܬܐ، ܐܝܢܐ ܩܐܝܐ ܐܘ ܡܠܐܟܐ ܟܘܬܐ، ܐܘ ܡܕܐ ܕܟܠܘܙܡ ܕܥܡܪ ܐܠܗܐ ܠܐ ܢܘܫܐ، ܗܢܟ ܟܘܡܫܓܘܠܝܠܗ ܠܘ ܥܡܗ. ܐܘܚܝܐ. ܢܘܫܘ ܡܢܟܘ ܡܟܠܨܠܗ ܐܝ ܣܪܛܝܕܐ. ܗܬ ܡܪܝܡ ܟܘܡܨܒܪܐ ܕܢܩܒܬ ܒܘ ܒܝܬܘ ܠܪܘܚܟ؟ ܐܝ. ܟܘܪܚܡܬ ܐܘ ܣܒܪܐ؟ ܐܝ. ܐܓܠܒ ܡܢ ܟܘܪܚܡܬ ܕܡܨܒܪܬ؟ ܘܪ̈ܕܐ، ܢܘܫ̈ܐ، ܒܘܬ̈ܐ، ܟܕ ܡܢ ܡܝܕܘܢ̈ܐ ܟܘܪܚܡܬ ܕܡܨܒܪܬ؟ ܟܠ ܡܕܐ. ܟܠ ܡܕܐ. ܫܦܝܪܐ. ܐܝܐ ܚܝܢܐ ܩܐ ܕܡܫܓܠ ܪܘܚܗ ܒܘ ܣܒܪܐ ܗܘܢܐ ܕܘ ܒܪܢܫܐ ܙܕ ܟܘܡܦܬܚ ܡܫܓܠܝܘܢܗ ܓܠܒܐ ܛܒܬܐ ܝܐ. ܚܝܢܐ ܩܐ ܕܡܨܒܪ ܐܘ ܩܘܪܐ. ܒܣ ܟܘܢܐ ܩܐ ܚܕܝܡ ܠܐ ܝܒܐ ܩܘܪܐ، ܗܟ ܠܘܙܡ ܢܩܒܬ ܣܘܝܡ ܐܦܬܐ ܡܘܩܪܘܝܐ، ܟܐ ܒܝܢܐ ܩܐܝܐ ܕܡܨܒܪ ܣܬܝ. ܨܘܪܬܐ ܫܦܝܪܐ، ܘܐܝܢܐ ܩܐ ܕܚܕ ܟܘܚܘܙܝ ܨܘܪܬܐ ܒܡܩܐ ܗܘܝܐ ܫܦܝܪܬܐ، ܚܕ ܟܘܡܦܨܚ. ܠܐ ܒܬ ܚܕ ܟܘܒܣܡ، ܚܕ ܟܘܡܪ، ܐܘ، ܠܘ ܡܕܐ ܫܦܝܪܐ ܕܣܡܠܝ. ܐܬ ܝܘܟܐ؟ ܒܠܐ. ܕܝ ܬܪܘܝ، ܕܡܕܘܡ ܥܠܝ ܣܪܛܝܕܐ. ܬܘܕܝ. ܙܢܘܒܝܐ، ܐܓܠܒ ܐܓܘܠܐ ܕܘ ܡܠܐܟܐ ܗܝ ܕܪܒܐ ܟܐ ܒܐ ܕܚܘܙܠܗ ܒܘ ܗܘܢܐ ܕܘ ܒܪܢܫܐ؟ ܢܘܫܘ ܡܝܢܢ ܠܘ ܚܙܐܠܗ، ܒܣ ܐܓܠܒ ܐܝ ܕܪܒܐ ܟܘܡܨܒܪܝܢܢ ܐܘ ܡܠܐܟܐ؟ ܘܒܠܟ ܐܘ ܡܝܟܪܘܦܘܢ ܕܩܕܪܝܢܐ ܫܡܥܝܢܐ ܩܘܠܟ ܣܬܝ. Also ܐܢܐ ܡܨܒܪܠܝ ܐܓܘܠܐ ܙܐ ܟܕ ܙܝܘܢܘܣ. ܐܗܐ، ܟܘܡܝܢܐ ܐܘ ܡܢܝܫ ܟܘܝܘ، ܟܠܝܠܐ. ܟܝܟܐ ܟܘܡܘܝܐ ܒܣ ܟܕܝܘ، ܡܢܝܫ ܟܘܝܘ، ܟܠܝܠܐ. ܟܐ ܒܐ ܗܘܝܐ ܗܘܟܐ ܣܬܝ؟ ܟܠ ܚܕ ܡܝܢܟ ܡܬܝܩܢܘܢܐ ܫܟܠ ܡܨܒܪܠܗ ܐܘ ܡܠܐܟܐ، ܟܘܚܙܝܘܢܐ. ܗܬ ܥܡܢܘܐܝܠ، ܐܬ ܣܬܝ ܟܕ ܐܘ ܟܘܡܐ ܡܨܒܪܠܘܟ؟ ܐܝ. ܘܐܝ ܡܪܝܡ ܛܪܝܠܗ ܚܒܪܐ. ܡܟܡܠܚ ܐܝ ܣܪܛܝܕܐ؟ ܟܐ ܒܩܝܢܐ ܩܐܝܐ ܡܚܘܬܠܗ ܠܡܦܪܓܘܢܝܬܢ. ܬܘܕܝ ܠܝ ܨܘܪܬܐ ܫܦܝܪܬܐ ܕܝ ܙܢܘܒܝܐ. ܘܝܫܘܥ، ܗܬ ܣܬܝ ܡܟܠܨܠܘܟ؟ ܐܫܠܘ؟ ܨܘܪܬܐ ܕܘ ܥܡܢܘܐܝܠ ܟܡܝܠܘ. ܬܘܕܝ ܥܡܢܘܐܝܠ. ܡܬܝܩܢܘܢܐ ܗܢ ܡܢܟܘ ܓܝܪ ܣܬܝ ܡܟܠܨܠܗ، ܒܣ ܠܘ ܟܦܬܘ ܡܚܘܬܢܐ ܠܝ ܟܡܝܪܐ. ܐܗܐ. ܬܘܕܝ ܡܪܝܡ. ܦܪܓܘܢ̈ܐ ܡܝܩܪ̈ܐ، ܗܪܟܐ ܟܡܛܝܢܐ ܠܝ ܚܪܝܬܘ ܕܝܬ ܚܪܣܬܝܕܢ، ܐܢܐ ܥܝܡܬ ܣܬܝܒܘܙܘ ܕܘ ܡܟܠܨܐ 13. ܐܕܝܘܡܐ ܢܩܠܐ ܚܪܝܬܘ ܩܪܝܠܢܟܘ ܬܫܥܝܬܘ ܡܘ ܟܬܒܘ ܩܕܝܫܘ، ܩܪܝܘܝܠܢ ܐܕܝܘܡܐ ܥܠ ܝ ܚܪܝܬܘ ܕܘ ܥܘܠܡܘ. ܟܬܠܢ ܣܒܪܘ ܪܚܡܟܘ ܐܝ ܬܫܥܝܬܘ ܕܐܕܝܘܡܐ ܕܩܪܝܠܢܟܘ. ܘܟܡܦܨܘܚܝܢܐ ܕܚܘܙܝܢܢܟܘ ܢܩܠܐ ܚܪܝܬܘ، ܬܚܪܙܬܘ ܚܪܝܬܘ ܥܡ ܬܫܥܝܬܘ ܚܕܬܘ، ܘܗܘܠܝܢܐ ܩܝܘ ܟܛܠܒܝܢܢܟܘ ܝܘܡ̈ܐ ܕܗܘܢ ܡܠܝ̈ܐ ܦܨܝܚܘܬܘ ܘܚܕܘܬܘ ܘܒܣܝܡܘܬܘ ܘܚܘܠܡܢܘ ܛܘܒܘ. ܘܟܡܝܢܢܟܘ ܦܘܫܘܢ ܒܫܠܡܘ ܘܝܘܡ̈ܐ ܒܣܝܡ̈ܐ.